ଗୁଡ୍ ଇଭିନିଂ, ନମସ୍କାର, ନମସ୍କାର। ଯେତ୍କି ଭାଇ ବହେନ୍, ସମ୍ବଲପୁରିଆ ଭାଇ ବହେନ୍ ମାନେ ଦେଖୁଛନ୍ କି ବଡ଼ ବି ଯେନ୍ ଦେଖୁଛନ୍, ଏ କରୁଛନ୍। ହ୍ୟାଲୋ ଏଭ୍ରିୱାନ୍, ସମ୍ବଲପୁରୀ ମମ୍ ସୁମି ଚ୍ୟାନେଲ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଦେଖୁନ୍, କିଚେନ୍ ରୁମ୍ରୁ ଇଟା ମୁଇଁ ଆଜି ବ୍ଲଗିଂ ଷ୍ଟାର୍ଟ କରୁଛେଁ। ଆଉ ଦେଖୁନ୍, ଇଟା ସାରୁ ଆଣି କହିଛେଁ ମୁଇଁ ରଶ୍ମିତାକେ, ସାରୁ ଆଣିଛେ। ଆଉ ଆଜି ମୁଇଁ ସାରୁ ଝୋଲ୍ ଖଟା କରବି। ଆଉ ଇଟା ହଉଛେ ମାଖନ୍ ଫୁଲ୍, ଦେଖୁନ୍ ସାଇଡ଼୍ରେ। ଆଜି ମୁଇଁ ମାଖନ୍ ଫୁଲ୍ର ରେସିପି ଆପଣମାନଙ୍କୁ ସେୟାର କରବି। ସାରୁ ଝୋଲ୍ ଆଉ ମାଖନ୍ ଫୁଲ୍ ରେସିପି ଆପଣମାନଙ୍କୁ ଆଜି ଦେବି। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ ବ୍ଲଗିଂଟା। ହଉ, ଆଜି ସାରୁ ଝୋଲ୍ ଆଉ ମାଖନ୍ ଫୁଲ୍ ଆଉ ତାପରେ କ'ଣ? କୁବି? କୁବି ଶାଗ। ଓକେ। ତରକାରୀ। ଠିକ୍ ଅଛି। नीनी क्या कर रही है? चॉकलेट खत्म हो गया तुम्हारा? हार्ट वाला चॉकलेट खत्म हो गया? ठंडा नहीं लग रहा है बेटा? नहीं लग रहा? स्वेटर पहनो क्या? नहीं? Okay, okay. ଇଏ ମାରେ ଅସ୍ମିତା, ଗ୍ୟାସ୍ ସରିଗଲା ରେ। ଆଣ। ଡିପ୍ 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 କରୁଛି। ଆଣ, ଆଣ, ଆଣ। ଉଠେଇ ପକଉଛି। ହଁ, ପୁରା ଜଳି ଯିବ, ପୁରା ଖତମ ହେଇଗଲା। ସେ ପଳେଇବ। ସେ ରହି, ସେଟା ରଖିଛି, ସେଟା କ'ଣ ପାଇଁ? ଭାଇ ସେଦିନ ରାଗିଲା, ତ ଘୁଷୁରି ଛାଡ଼, ମୁଁ ରାଗିଲି। ଲଗେଇଲେ ତ? ଲଗେଇଲି। ଏଇ ଟାଇମରେ ଗ୍ୟାସ୍ ଯଦି ସରିଯିବ, ଯଦି ନ ଆସିଥିବ, ପାଗଳ ହେଇଯିବ। ଗାଳି ନ ଖାଇବି କୁହନା। ତ ଦେଖୁନ୍, ଆମେ ଇଟା କଢ଼େଇରେ ତେଲ୍ ଦେଇଦେମା, ସୋରଷୋ ତେଲ୍ ଇଟା। ତାପରେ ସୋରଷୋ ତେଲ୍ ଇଟା ଗରମ ହେଇଗଲା ପରେ ଏଥିରେ ଆମେ ଯେନ୍ ସାରୁ ସିଝା ହେଇଥିଲା, ସେ ସାରୁକେ ସିଝା ହେଇଥିଲା, ତାପରେ ଇଟା ଚୋପା ଛଡ଼େଇକିରି ଏଇଟା ଦେଖୁନ୍, ମୁଇଁ ଟିକେ ତେଲ୍ରେ ଟିକେ ଫ୍ରାଏ କରିଦେବି। ନେଲେ କାଣା ହେସି ନା, ସାରୁଟା ଟିକେ ନାଳୁଆ ନାଳୁଆଟା, ତ ଟିକେ ଫ୍ରାଏ କରିଦେଲେ ବେଶୀ ଟିକେ ନାଳୁଆ ହେବାଟା ଟିକେ କମ୍ ହେସି। ଆଉ ସାରୁ ବି ଟିକେ ଖୁଜଲି ଅଂଶ ବି ରହୁଛେ, ଖୁଜାସି ବି କେନ୍ କେନ୍ ସାରୁ, ତ ଟିକେ ଫ୍ରାଏ କରିଦେଲେ ସେ ତାର୍ ଖୁଜଲିଟା ବି ନାଇଁ ହୁଏ, ମୁଇଁ ଭାବସିଁ ସେଟା। ଆଉ ମତେ ଭଲ୍ ଲାଗ୍ସି, ଟିକେ ମୁଇଁ ଫ୍ରାଏ କରିଦେସି, ଟିକେ ହାଫ୍ ସାଲୋ ଫ୍ରାଏ କରିଦେସି। ତ ଏତି ଫ୍ରାଏ କରିଦେମା। ଆଉ ଦେଖୁନ୍, ଏଟା ଫିର୍ ହେତ୍କିନ ତାପରେ କାଢ଼ିଦେମା ଆମେ। ଆଉ ସେଇ କଢ଼େଇରେ ହିଁ ଆମେ ଫେରି ସେ ସୋରଷୋ ଫୁଟୁନ୍, ସୋରଷୋ ଟିକେ ପକେଇ ଦେଇଛେଁ। ସୋରଷୋ ଫୁଟ୍ଲା ପରେ ଆମେ କାଣା କର୍ମା, ମୁଇଁ ଟିକେ ଦେଶୀ ଷ୍ଟାଇଲ୍ରେ, ଆମର୍ ସମ୍ବଲପୁରୀ ଷ୍ଟାଇଲ୍ରେ ରାନ୍ଧୁଛେଁ, ତ ମୁଇଁ ଏଥିରେ ହେଣୁଆ ଦେବି। ଦେଖୁନ୍, ଟିକେ ହେଣୁଆ ପକେଇଦେଲି, ଆଉ ତାପରେ ଭାଜିଦେମା ପୁରା। ପୁରା ଭଲ୍ କରି ଇଟା ଭାଜି ହେଇଗଲା ପରେ ଆମେ ଏଥିରେ ବଟା ମସଲା ଦେମା। ବଟା ମସଲା ମାନେ ଗୁଟା ଜିରା, ଧନିଆ ଆଉ ଲେସୁନ୍ ପଡ଼ିଛେ ଚାର୍ ପାଞ୍ଚଟା, ତାପରେ ଲଙ୍କା ଦୁଇଟା ପଡ଼ିଛେ, ସେଟା ଆମେ ଦେଇଦେମା। ଆଉ ତାରପରେ ଦେଖୁନ୍, ହଲ୍ଦି ଦେଇଦେମା। ହଲ୍ଦି ଆଉ ଫିରି ଲଙ୍କା ପାଉଡ଼ର, ଆପଣଙ୍କ ହିସାବରେ ଯେତେ ଆପଣ ଝାଲ୍ ପସନ୍ଦ କରସନ୍, ସେ ହିସାବରେ ଟିକେ ଲଙ୍କା ପାଉଡ଼ର ଟିକେ ପକାବେ। ତ ମୁଇଁ ବି ଟିକେ ଲଙ୍କା ପାଉଡ଼ର ପକେଇଛେଁ। ଆଉ ତାପରେ ସ୍ୱାଦ ଅନୁସାରେ ନୁନ୍ ପକେଇଦେମା। ତାପରେ ମସଲାକେ ଭଲ୍ କରି କଷମା ଆମେ। ଭଲ୍ କରି କଷମା, ଭଲ୍ ଯେନ୍ତା ଭାଜି ହେବା ଭଲିଆ। ପୁରା ଦେଖୁନ୍, ଭଲ୍ କରି ମିକ୍ସ ହେଇଗଲା। ଟିକେ ଏଥିରେ ଆମେ ଟିକେ ପାଣି ପକେଇଦେମା, କାଏଁ ବେଲେ ଏଟା କଞ୍ଚା ଗୁଟା ମସଲା ଏ ନା, ତ ଟିକେ ପାଣି ଆଉ ତାକେ ଭଲସେ ପୁରା ଘାଣ୍ଟମା। ଦେଖୁନ୍, ଭଲ୍ କରି ଟିକେ ଢାପିଦେମା, ଟିକେ 2 ମିନିଟ୍ ଭଲସେ ପୁରା ଭାଜି ହେଇଯିବା ଭଲେ, ଭାଜି ହେଇଯିବା, ସେଥିଲାଗି ଟିକେ ଢାପିଦଉଁ। ଦେଖୁନ୍, 2 ମିନିଟ୍ ହେଇଗଲା। ଦେଖୁନ୍, ପୁରା ମସଲା ଭଲ୍ କରି ଭାଜି ହେଇଛେ, ତେଲ୍ ଉପରକେ ଆସ୍ଲାନ ଜଣା ପଡୁଛେ। ତ 4-5 ମିନିଟ୍ ଭାଜ୍ଲା ପରେ ଏଥିରେ ଆମେ ଏବେ ଟମାଟୋ ଦେଇଦେମା, ଦୁଇରୁ ତିନିଟା ଟମାଟୋ ଦେମା। କାଏଁ ବଏଲେ ଏଟା ଖଟା, ସାରୁର ଖଟା ହେବା, ତ ଟମାଟୋ ଟିକେ ବେଶୀ ଲାଗ୍ବା। ଦେଖୁନ୍, ମୁଇଁ ଦୁଇଟାରୁ ତିନିଟା ପାଖାପାଖି ଟମାଟୋ ଦେଇଛେଁ। ଆଉ ତାର୍ ଆଗରୁ ପଡ଼ିଛେ ଏଥିରେ ମୁଇଁ ଟିକେ ହେଣୁଆ ଦେଇଛେଁ। ହେଣୁଆ ବି ଟିକେ ଖଟାଲିଆ ଅଂଶ ରହେସି, ତ ଆମକୁ ଏଥିରେ ଆମୁଲ୍ ଖଟା ଦେବାକେ, ମୁଇଁ ଟିକେ ଆମୁଲ୍ ଖଟା ଟିକେ ନାଇଁ ଦିଏଁ, ଟମାଟୋରେ ପସନ୍ଦ କରସି। ଆଉ ଏଇଟା ମୋର୍ ଶାଶୁ ମା'ରୁ ଶିଖିଛେଁ ଏଇ ରେସିପିଟା, ତ ସେମାନେ ଖଟା ନାଇଁ ଦିଅନ୍ ବେଲେ ଆଉ ମୁଇଁ ବି ଖଟା ନାଇଁ ଦିଏଁ। ଦେଖୁନ୍, ଟମାଟୋ ଟିକେ ବିଲି ଆସ୍ଲାନ, ଆଉ ମୁଇଁ ଏଥିରେ ତିନିଟା କଞ୍ଚା ଲଙ୍କା ବି ପକେଇ ଦେଇଛେଁ। ଆଉ ସାଇଡ଼୍ରେ ଦେଖୁନ୍, ମୁଇଁ ଏଇଟା ତେଲ୍ ଗରମ୍ ହେଇଗଲା ପରେ କୁବି ଶାଗ୍ ସିଝା ଲାଗିଥିଲା, କୁବି ଶାଗ୍ ଏଇଟା ମୁଇଁ ସନ୍ତୁଲିବାର୍ ଲାଗି ଏଇଟା ଲେସୁନ୍ ରଶ୍ମିତା ଏଇଟା ସାଇଡ଼୍ରେ ଲେସୁନ୍ ପକେଇଛେ। ଆଉ ଆଜି ଆମର୍ ଗ୍ୟାସ୍ଟା ସରିଗଲା ବୋଲିକି ଟିକେ ଲଗାବାର୍ ଲେଟ୍ ହେଲା, ତ ଟିକେ ରୋଷେଇରେ ବି ଲେଟ୍ ହେଇଗଲା। ତ ଦେଖୁନ୍, ତିନି ଗ୍ୟାସ୍ରେ ମୁଇଁ ତିନିଟା ଜିନିଷ ଲଗେଇଛେଁ। ଆଉ ଦେଖୁନ୍, ସାଇଡ଼୍ରେ ମୁଇଁ ମାଖନ୍ ଫୁଲ୍ର ବି ପକେଇଛେଁ ତାୱାରେ। ତ ଆପଣମାନଙ୍କୁ ମାଖନ୍ ଫୁଲ୍ ରେସିପି ଦେବି ବୋଲି କହୁଥିଲି, କିନ୍ତୁ ସରି, ମୁଇଁ ମାଖନ୍ ଫୁଲ୍ ରେସିପି ଦେଇ ନି ପାରେ, ଆଜି ଟିକେ ହଡ଼ବଡ଼ି ହେଇଗଲା। ଆଉ ଆପଣମାନଙ୍କୁ ନେକ୍ସଟ ଟାଇମ୍ ନିହାତି ମୁଇଁ ସେୟାର କରବି। ଆଜି ଜଷ୍ଟ ଖାଲି ମୁଇଁ ଦେଖେଇ ଦେଇଛେଁ, କାଏଁ ବଏଲେ ଆମର୍ ଗ୍ୟାସ୍ଟା ସରିଗଲା ଆଜି ବୋଲିକି ଟିକେ ସେଟା ଖୁଲବାର୍ ଲାଗି ଲେଟ୍ ହେଲା। ତ ସେଥିର୍ଲାଗି ବୋଲି ମୁଇଁ ଆଜି ରେସିପି ଦେଇ ନି ପାରଲି ମାଖନ୍ ଫୁଲ୍ର। ତ ଦେଖୁନ୍, ଲେସୁନ୍ଟା ଭାଜି ହେଇଗଲା ପରେ ମୁଇଁ ଏଥିରେ କୁବି ଶାଗ୍ ରଶ୍ମିତା କରୁଛି, କୁବି ଶାଗ୍ ଡାଲିଦେଲା। ତାପରେ ଏଟାକେ ଭାଜିଦେମା। ଆଉ ହେଇଗଲା କୁବି ଶାଗ୍ଟା। ଆଉ ଏ ସାଇଡ଼୍ରେ ଦେଖୁନ୍, ଟମାଟୋଟା ଭଲକି ସିଝିଗଲା ପରେ ଆମେ ଏତେକି ଭଲ୍ କରି ମାନେ ବିଲେଇ ଦେମା। ସିଝିଗଲାନ ଟମାଟୋ ଏଖେନ୍ ଭଲ୍ କରି ମାନେ ବିଲେଇ ଦେମା, ଘାଣ୍ଟିଲେ ଭଲ୍ କରି ବିଲି ଯିବା। ତ ଟିକେ ଢାପି ଦେମା, ଟିକେ ନୁଏଁ ହେ। ଆର୍ ଦେଖୁନ୍, ମାଖନ୍ ଫୁଲ୍ ଏଟା ଚୁନାରେ ମୁଇଁ କରିଛେଁ, ଚୁନାରେ କରାହେଇଛେ, ସାଇଡ଼୍ରେ ବସା ହେଇଛେ। ତ ଏଖେନ୍ ଫେର୍ ଟମାଟୋଟା ହେଇଗଲା ପରେ ଆମେ ତାକେ ମିକ୍ସ କରିଦେମା। ଟମାଟୋଟା ଟିକେ ଜଲ୍ଦି ବିଲେନି ଲାଗ୍ସି, ଜଲ୍ଦି ହେଇଯିବା ଲେଖେ, କିନ୍ତୁ ଗୁଟେ ଗୁଟେ ଟମାଟୋ କାଁ ହେସି ନା ବିଲେନି, ତ ସେଟାକେ ଭଲ୍ କରି ବିଲାବାର୍କେ ପଡ଼୍ସି। ଆଉ ମତେ ଟମାଟୋଟା ଭଲ୍ କରି ନି ବିଲଲେ ଭଲ୍ ଲାଗେନି, ସେଥିର୍ଲାଗି ମୁଇଁ ଟିକେ ଭଲ୍ସେ ଭାଜ୍ସି। ଆଉ ଦେଖୁନ୍, ସବୁ ଭଲ୍ କରି ମିକ୍ସ ହେଇଗଲାନ, ମସଲା ବି ରେଡ଼ି ହେଇଗଲାନ ପୁରା ଦେଖିଲେ ଜଣା ପଡୁଛେ। ତ ଏଛେନ୍ ଆମେ ଏଥିରେ ସାରୁକେ ପକେଇଦେମା, ଯେନ୍ଟା ସିଝାଲା ହେଇକିରି ଉଁଚାଲା ହେଇଛେ। ତ ମୁଇଁ ଟିକେ ଜଷ୍ଟ ଫ୍ରାଏ କରିଦେଇଛେଁ ସାରୁକେ, ଏବେ ଆମେ ଡାଲିଦେମା ସେଥିରେ। ଆପଣମାନେ ଫ୍ରାଏ କରସନ୍ କି ନାଇଁ ଯେ କେଜାନି, ମୁଇଁ କିନ୍ତୁ ଟିକେ ଫ୍ରାଏ କରିଦେସି। କାଏଁ ବଏଲେ ମତେ ଲାଗ୍ସି ନାଳୁଆ ଅଂଶଟା ବେଶୀ ରହେସି ବୋଲିକି, ସେଥିର୍ଲାଗି ମୁଇଁ ଫ୍ରାଏ କରିଦେସି। ତ ଏଖେନ୍ ଦେଖୁନ୍, ଏଟାକେ ମିକ୍ସ କରିଦେମା, ଭଲ୍ କରି ମାନେ କଷିଦେମା ମସଲା ସାଙ୍ଗେ ଭେଦବା ଭଳିଆ। ତ ଆପଣମାନଙ୍କୁ କାହାକୁ କାହାକୁ ସାରୁ ଝୋଲ୍ ପସନ୍ଦ ଲାଗ୍ସି, ଆପଣମାନେ ନିହାତି କମେଣ୍ଟ କରିକି କହେବେ। ଆଉ ମତେ ଆଜି ବହୁତ ଇଚ୍ଛା ଲାଗଲା ବେଲେ ମୁଇଁ ରଶ୍ମିତାକେ ଆନି କହିଛେଁ। ଆଉ ଦେଖୁନ୍, ଏଥିରେ ପାଣି ଦେଇଦେମା ଏବେ। ଥଣ୍ଡା ମାସେ, ମାନେ ଅଧା ଗ୍ଲାସ୍ ପାଖାପାଖି ପାନି ଦିଆହେଇଛେ। ଆଉ ଏଟା ଆମେ ଢାଙ୍କିଦେମା, ତାକେ ଭଲ୍ କରି ଟିକେ ବଏଲ୍ ହେବାକେ ଛାଡ଼ିଦେମା। ଆଉ 5 ମିନିଟ୍, ବେଶୀ ନାଇଁ, 5 ମିନିଟ୍ ବଏଲ୍ ହେବାକେ ଛାଡ଼ିଦେମା। ଏଟା ଝୋଲ୍ ଝୋଲିଆ ରହେବା, ତାର୍ ଝୋଲ୍ ଖଟା, ସାରୁର ଝୋଲ୍ର ଖଟା କର୍ମା। ଦେଖୁନ୍, ଏବେ ଟିକେ ଢାଙ୍କିଦେମା। 5 ମିନିଟ୍ ହେଇଗଲା। ଦେଖୁନ୍, ଆମର୍ ସାରୁ ଖଟା ରେଡ଼ି ହେଇଯାଇଛେ। ଏଥିରେ ଆମେ ଧନିଆ ପତର୍ ଦେଇଦେମା। ଟିକେ ଅଳ୍ପ, ବହୁତ ମାତ୍ରାରେ ପକାମା, ଯେନ୍ଟାକି ତାର୍ ଟେଷ୍ଟକେ ବଢ଼ାସି, ସାରୁ ଝୋଲ୍ର ଟେଷ୍ଟକେ ବଢ଼ାସି। ଧନିଆ ପତର୍ ଟିକେ ପକାମା। ତ 5 ମିନିଟ୍ ପରେ ଦେଖୁନ୍, ଫାଇନାଲି ଆମର୍ ସାରୁ ଝୋଲ୍ର ଲୁକ୍ଟା ଏନ୍ତି ଦେଖାଯାଉଛେ। ଆଉ ମସ୍ତ ହେଇଛେ। ଦେଖୁନ୍, କେନ୍ତା ସୁନ୍ଦର ଲାଗୁଛେ। ଖାଇଲେ ବି ହୋପଫୁଲି ଟେଷ୍ଟ ଲାଗ୍ବା ଭଳିଆ ଲାଗୁଛେ। ତ ଦେଖୁନ୍, ଆମେ ପ୍ଲେଟିଂ କରିଦେମା ସାରୁ ଝୋଲ୍ ଖଟା। ସାରୁ ଖଟା ସାରୁ ଖଟା କହିପାରବେ କି ସାରୁ ତରକାରୀ କହିପାରବେ, ଆପଣମାନେ କାଣା କହେସନ୍ ଯେ। ତ ଦେଖୁନ୍, ଇଟା ମୁଇଁ ଆପଣମାନଙ୍କର ଲାଗି ସର୍ଭ କରିଦଉଛେଁ। ଆପଣମାନେ ବି ଆଜି ସାରୁ ଖଟା ଟିକେ ଟେଷ୍ଟ କରୁନ୍, ଦେଖୁନ୍। ଇଟା ଗରମ ଗରମ ଭାତ୍‌ରେ ଖାଇବେ କି ପଖାଲରେ ବି ବହୁତ ବଢ଼ିଆ ଲାଗ୍‌ବା। ତ ଇଟା ଆପଣମାନଙ୍କର ଲାଗି ସର୍ଭ କରାହେଇଛେ। ତ ଚାଲୁନ୍, ଆଜି ଏବେ ଏଖେନ୍ ଆମେ କୁମରା ବାବୁ ଲାଗି ବାଢ଼ି ଦେମା। କୁମରା ବାବୁ ଖାଇ ଆସିଲେନ, ତ ଇଟା ତାଙ୍କର୍ ଲାଗି ବଢ଼ା ହଉଛେ। ତ ଆଜି ଆମର୍ ଲଞ୍ଚରେ ହେଇଛେ ସାରୁ ଖଟା, କୁବି ଶାଗ୍ ଆଉ ମାଖନ୍ ଫୁଲ୍। सीधा करो। सीधा हो गया। नहीं हुआ है सीधा, सीधा करो। हाँ, हाँ, उधर से सीधा है। पढ़ो। Y। Very good. हाँ। नीचे वाला। नीचे वाला स्मॉल लेटर। हाँ, पढ़ो। लाउडली। हाँ। हाँ। ଦେଖୁନ୍, ନିନିକେ କେନ୍ତି ପାଠ ପଢୁଛେ ଆମର୍। ଆଉ ସେ ଯେତେବେଲେ ପାଠ ପଢ଼ବି ବୋଲବା, ସେ ତାକେ ପୁରା ସବୁ ଯାକି ପୁରା ଷ୍ଟାର୍ଟିଂରୁ ଏଣ୍ଡ ଯାଏ ପଢ଼ାବାକେ ପଡ଼୍ସି। ଗୁଟେ ବି ଯଦି ୱାର୍ଡ଼ ଛାଡ଼ିଦେଲେ "ମମି, ये छोड़ दी" କହେବା। ଆଉ ରାତିର୍ 12 ବଜେ ହେଲେ ବି ତାହାକେ ଯଦି ପଢ଼ବାର୍ ଲାଗି ଇଚ୍ଛା ଲାଗ୍‌ବା ବୋଲେ "मैं पढ़ाई करूँगी" କହେବା। ଯଦି ଗୁଟେ ବି କେନ୍ଟା ଛାଡ଼ିଦେଲେ ମମି ପୁରା "ये छोड़ दी" ବୋଲିକି ମନେ ପକେଇକି ତାକେ ପଢ଼ାବାକେ, ପୁରା ବୁକ୍ ଏଣ୍ଡ କଲେ ଯାଇକି ତାକେ ଝୁମା ଲାଗ୍‌ସି। ଆଉ ଦେଖୁନ୍ କେନ୍ତା ପଢୁଛେ ଯେ। Very good. E for elephant. F for frog. D for dog. H for? What is this, horse? Horse. Horse, this is horse. इधर बुक लाओ, तुम्हारे पास में बुक लाओ। हाँ, बोलो। Hello everyone, good evening to all of you. Sambalpuri ମମ୍ ସୁମି ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଦେଖୁନ୍, ଆଜି ମିଷ୍ଟର କୁମରା ବାବୁ ଆସିଛନ୍ ମୋର୍ ଚ୍ୟାନେଲ୍‌କେ। ଆଉ କାଣା କହେବେ ପରେ? ଗୁଡ୍ ଇଭିନିଂ, ନମସ୍କାର, ନମସ୍କାର। ଯେତ୍‌କି ଭାଇ ବହେନ୍, ସମ୍ବଲପୁରିଆ ଭାଇ ବହେନ୍ ମାନେ ଦେଖୁଛନ୍ କି ବଡ଼୍ ବି ଯେନ୍ ଦେଖୁଛନ୍, ଏ କରୁଛନ୍ ବେଲେ ଆମର୍ ସୁମି ଚ୍ୟାନେଲ୍‌କେ ଟିକେ ଲାଇକ୍ କରବେ, ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ଟିକେ ଯେନ୍ତା ସେ ହାଇଲାଇଟ୍ ଟିକେ ହେବେ। ଧନ୍ୟବାଦ, thank you. ତ ଆଜି ଆମର୍ ରେସିପି ଥିଲା ସାରୁ ରେସିପି, ସାରୁ ଝୋଲ୍, ପୁରା ସମ୍ବଲପୁରୀ ଷ୍ଟାଇଲ୍‌ରେ। ତ ଆପଣମାନଙ୍କୁ କେନ୍ତା ଲାଗଲା, ସିଓର କମେଣ୍ଟ କରିକି ଜଣାବେ। ଆଉ ଯେନ୍ ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଆପଣମାନେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ଯେନ୍ ମାନେ ମତେ ମୋର୍ ଚ୍ୟାନେଲ୍‌ରେ ନ୍ୟୁ ନ୍ୟୁ ଚ୍ୟାନେଲ୍ ମାନେ ଜୁଡ଼ି ରହୁଛନ୍ ଆଉ ମତେ ରିକ୍ୱେଷ୍ଟ କରୁଛନ୍, ତାଙ୍କର୍ ଚ୍ୟାନେଲ୍‌କେ ମୁଇଁ ତ ସବସ୍କ୍ରାଇବ୍ କରିଦେସି, କିନ୍ତୁ ମୋର୍ ଚ୍ୟାନେଲ୍‌କେ ବି ଆପଣମାନେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ଆପଣମାନେ ମୋର୍ ଚ୍ୟାନେଲ୍‌ରୁ କାଣା କାଣା ଦେଖବାର୍ ଲାଗି ଚାହୁଁଛନ୍, ଆପଣମାନେ ନିହାତି କମେଣ୍ଟ କରି କହେବେ, ମୁଇଁ ଆପଣମାନଙ୍କୁ ସେୟାର କରବି। ଆଉ ଠିକ୍ ଅଛେ, ଆଜି ଲାଗି ଇନେ ଭିଡ଼ିଓକେ ଏଣ୍ଡ କର୍ମା। ଆଉ ରହିଲି। ରହେଲି, ଦେଖା ହେମା ଫେର୍ ଗୁଟେ ନୂଆ ଭିଡିଓରେ। Till then, stay tuned. ନମସ୍କାର। ଜୁହାର।